सुस्वरे गंधर्व तही करे वेणुनाद जय सेन गंधर्वर ओला वेणी शब्द विद्याधरी मानंकु से पर्वते आवरी गांधार सुर सबदे गीत कुंकारी सुस्वर मधुर ध्वनि ओला बेणी संगे चंचपुट चांचपुट उद्गीत तरंगे 64 बिहाण 42 संग झड़ी 72 मुद्रा मूले अभ्यसिता बाली 36 कला गुण रे मूर्ति पंचधातु 21 बस्य मूले 42 तत्तु 72 कांथेणी ताल 32 जे बाट 74 विभ्रम जे 72 नाट एथिरे बाहारे अछि लक्षे ग्रंथ विद्या 93 भरहर 80 खंड सिद्धा अति भरे भरहर न जानती केही दिगपाल देवताए न पारंती बही एक ईश्वर जानती तांडव जे करी ब्रह्मा मर्दल बजाती विष्णु ताल धरी अन्य लोक समर्थ जे नुहंती एथिकी एथिरु थोकाए विद्या गंधर्व जे शिखी एथु घेनी इंद्र कुसे करी थांती सेवा जेणु करी दया तांकु करंती मघवा गीत वाद्य नाट सेही नाना परिबंध गंधर्व धरी खटंती नाना विद्या छंद जुकते सुंदरी सेही सुधर्मा जे सभा वृद्धा नुहंती से माने सर्वे नवजुवा जे सुधर्मा सभा मध्ये उर्वशीर नाट स्थान माने मुद्रा जही होई एक भेट एही परि नृत्य मान देखि सुरपति आनंद उल्लास होए बासवर मती सबु देवता स्थाने अछंती से बसी नृत्य देखिण समस्ते हेउछंती खुशी जदि राजदंड पुत्र कष्ट होइथिब से सभा नृत्य देखिले सबु पासरिब वृद्ध अवस्था को पाई थिब जार अंग से नृत्य देखिले भेदे तनुर नंग नृत्य देखुछंती बसी सकल देवता पासरिले नित्य कर्म जाहार जे कथा जेते देवता स्थाने बसिछंती जाई उठी बसिबाकु मन काहारी जे नाही नयन निश्चल करी देखंती सकल पशिबाकु बाट नाही थोके छंती तल पाब छरे उठी केहू देखे चाल धरी एक कुआरे कपेली पसे आग करी ब्रह्मा विष्णु आदि करी जेते छंती जन दिगपाल मानंकर तही एक मन एसन नृत्य करन्ते
ସଭାରେ ବାସବ ଆସନ ତଳେ ମିଳିଲେ ଯାଇ କାମ ଦେବ। करे धरी पंचबाण काश फूल धनु रसाणीला सुना प्राय विराजयितनु रूपिला मर्कत प्राय कर्णरे कुंडल नाना पुष्प भाषा जे शिरे दिव्य चूल नवरत्न हार सोहे कंठे कंठमाळ एमंत दिशई काम देव जे कुंडल सरल तोड़र हस्ते कंकण जे मुदी हेम भानु ज्योति जेन्हे गगन आच्छादी निर्मल गगन मध्ये जेन्हे दिनकर कामदेव रूप कुकी अछि पटांतर जतन रे विश्वकर्मा निर्माणिला बाछि तार रूप वर्णिबाकु समर्थ के अछि ब्रह्मा आदि जेते छंती उत्तम पुरुष सर्प परे सुलक्षण काम अटेईस अधर तार बधुली फूल प्राय ज्योति सुंदरे मंडी अछि कि गज मुक्ता मोती सुललित भुज दंड कपोळे सुसंच तिल पुष्प नासा नेत्र कमल विकत मत मातंग पराय गगन विचित्र अशोक कुसुम प्राय दिशे कर पत्र तुलना देबाकु ताकु नाही त्रिभुवन घटना केही नहिबे कामर समान अखिल जनम रम भेदी काम सृष्टि विश्वकर्मा कला ताकु अति परिपाटी हस्ती हस्त प्राय तार बेनी भुज दंड कि सुंदर कंठ शिर बड़ी नचा खंड चंपा कढ़ी प्राय तार हस्तर आंगुली ब्रह्मजात हीरा प्राय नख मान झली संकीर्ण मझा ताहार डंबर कुजिणी अनेक जतने धाता निर्माणिलाणी कहन्ते जे न सरई कामर महिमा अति जत्ने गढ़ी अछि जाहा वेद ब्रह्मा जुकते सुंदर पुणी दिव्य बेश होई सुधर्मा सभा मध्यरे प्रवेशिला पुष्पधन करे धरी चढ़ाईछि गुण विरहर जंत्र जेबे कंधे भिड़ी त्रण पाबछ तले से जाई होइला कौभा तारा गणे मध्य जेन्हे चंद्र पाए शोभा आस्थान उपरे जेते देवे थिले बसी नृत्य रंग देखी सर्वे हेउछंती खुशी लेउटी जे चाहिबाकू कार शक्ति नाही सर्वे स्तंभीभूत हेले उर्वशी की चाही तले संधि नाही सर्वे होइछंती उभा उठिबाकू बाट नाही काहू जिबे अबा पाबछ तले थिले सर्वे पेली उठी पसी न पारिले जहूँ रहिले पालटी
ତିନି ପ୍ରହର ଯେ ଆସି ହୋଇଲା କବେଳ, ଆଦିତ୍ୟର ତେଜ ଲାଗି ବହେ ଦେହୁ ଝାଳ। ଲାଜେ ବାହୁଡ଼ି ଯିବାକୁ ନ ବଳଇ ମତି, କେହି ଆସିବାକୁ ମନ ନ କରନ୍ତି ତଥି। କାମଦେବ ଆସିବି ଯେ ନ ଜାଣନ୍ତି କେହି, ଉର୍ବଶୀ ନୃତ୍ୟକୁ ସର୍ବେଛନ୍ତି ଦୃଷ୍ଟି ଦେଇ। ତ୍ରିପଣ୍ଡ ହୋଇଣ ଝାଳ ଯାଉଅଛି ବହି, ଖରା ତେଜ ଅନ୍ତରାଳ ହୋଇ ତାର ଦେହି। ନିଜ ଅଞ୍ଚଳେ ତାହାର ପୋଛେ ଶ୍ରମ ଝାଳ, ବେଳୁ ବେଳ ସୂର୍ଯ୍ୟ ତାପେ ହେଳା ଅନ୍ତରାଳ। ବେଳୁ ବେଳ ରତିପତି ଦେହେ ତାପ ପାଇ, ମହାରୋଷ ବହିଲା ସେ ଭାନୁକୁ ହିଁ ଚାହିଁ। କାମଦେବ ବୋଇଲା ହେ ଜାଣିବା କେ ମନ୍ତେ, ବସ ବୋଲି ଜଣେ କେହି ନ ବୋଲଇ ମତେ। ଇନ୍ଦ୍ର ଦେବତା ଅଟନ୍ତି ସ୍ୱର୍ଗର କାରେଣୀ, ତିନି ପୁର ଲୋକ ପରେ ଅଟନ୍ତି ଅଗ୍ରଣୀ। ସବୁ ପ୍ରାଣୀଙ୍କର ସେହି ମୂଳ ବୀଜଦାତା, ଏତେ ଲାଜ ମୋତେ ଦେଲା ସେ ଇନ୍ଦ୍ର ଦେବତା। ଏମାନଙ୍କର ମୁଁ ଅବା କଲି କେଉଁ ଦୋଷ, ବରଣ କରି କିମ୍ପାଇଁ କଲେ ମୋତେ ରୋଷ। ଏପରା ଅଟଇ ପୁଣି ଜଗତର ପିତା, ଦେବତାଙ୍କ ଉପରେ ଇଷ୍ଟ ଯେ ଦେବତା। ଅମର ଭୋଗ ଦିଅନ୍ତି ଦେବଯାକୁ ତୋଷି, ସେ କିମ୍ପା ବସନ ବୋଲେ ସଭାରେ ବସି। ବ୍ରହ୍ମାଙ୍କ ସନ୍ନିଧେ ବସି ଅଛନ୍ତି ଈଶ୍ୱର, ପାର୍ବତୀଙ୍କ ଜ୍ୟୋତିଏ ଯେ ସ୍ୱୟଂ ନିରାକାର। ଅଷ୍ଟାଙ୍ଗ ଯୋଗରେ ସଦା ଲୟ ଯାର ମତି, ଇନ୍ଦ୍ର ଦେବତା ଅବଜ୍ଞା ନ କରେ ଯାଉକ୍ତି। ଯାର ଆଜ୍ଞାକାରୀ ପୁଣି ସକଳ ଦେବତା, ସେ କିମ୍ପାଇଁ ମୋତେ ପଦେ ନ କହିଲେ କଥା। ଏ ଆସ ବୋଲି ବୋଲିବେ ମୋତେ ଅବା କାହିଁ, ଉର୍ବଶୀ ନୃତ୍ୟରେ ସର୍ବେ ହୋଇଛନ୍ତି ବାଇ। ଏହାଙ୍କ ପାରୁ ସେ ଚନ୍ଦ୍ର ସୂର୍ଯ୍ୟ ଛନ୍ତି ବସି, ରାତ୍ର ଦିବା କରନ୍ତି ଏ ପୁରେ ପୁରେ ପଶି। ପରମ ବ୍ରହ୍ମ ଏ ପୂର୍ଣ୍ଣ ଠୁଳ ଶୂନ୍ୟ ରୂପୀ, ସଚରାଚର ପୃଥିବୀ ଦେହେ ଥାନ୍ତି ବ୍ୟାପୀ। ଅକ୍ଷୟ ଅଜରାମର ଅଟନ୍ତି ଜଗତେ, ସେ କିମ୍ପାଇଁ ବସ ବୋଲି ବୋଲିବେଟି ମତେ। ଦଶ ଦିଗ ପାଳେଛନ୍ତି ଏହାଙ୍କର ସଙ୍ଗେ, ସକଳ ଦେବ କାରଣ ଥାଇ ଏହା ଅଙ୍ଗେ। ସ୍ଥାବର ଜଙ୍ଗମ କୀଟ ପତଙ୍ଗ ଏ ଘେନି, ବିଶ୍ୱକର୍ମା ସରଜନା କରେ ଚାରିଖାନି। ଏହାଙ୍କର ଭିଆଣ ତ ଏ ସୁଧର୍ମା ସଭା, ବସ ବୋଲି ବୋଲିବେ ସେ କିମ୍ପା ମୋତେ ଅବା। ଆବର ଦେବତା ମାନେ ଛନ୍ତି ବିଜେ କରି, ଏହାଙ୍କର ଗୁଣ କେତେ କହିବି ବିସ୍ତାରି। ସ୍ୱର୍ଗ ମର୍ତ୍ତ୍ୟ ପାତାଳରେ ଖ୍ୟାତ ୟାଙ୍କ କଥା, ଜଣ ଜଣ କେ ଅଟନ୍ତି ଏହୁ ସାମରଥା।
अमर मंडले थाई सबु पुण्यमय जरा मृत्यु नाही खाई अछंती अमीय महाप्रलय यांकर नाही किछि भये अरिष्ट प्रलय यांकु जुगे जुगे नहे एमाने बस बोलिबे अबा मते काहि उर्वशी मोहि अछई समस्तंक देही यद्यपि एथुले उटी जीवी मुहि आज बन मुखे होइब जे मते बड़ लाज तीन प्रहर त उभा हेली एथे आसी बस बोली सभा मध्ये केही त न भासी एते बोली काम देव कोप भर हेले दक्षिण मुखरे चाही ब्रह्मा को कहिले ए देवता माने धने हेले मत गर्व उर्वशीर रूप चाही मोहित ए सर्व जुकते वृद्धयांकर कामे श्रद्धा नाही किंपाई मोहे पड़िले उर्वशी की चाही मदनर मिछ माया काम लोभ कोप ए पांच गुण बाहार एहांकर रूप ए किंपा स्थाने मोते न बोइले बस निश्चय जानिली ब्रह्मार अटे बड़ दोष एही मोते गौरव न कले तो आज बुढ़ा दिने उर्वशी की चाहे नाही लाज एते बोलिण उप्रोध छाड़ी रतिपति करे पुष्प धनुषर धरी शीघ्र गति आकर्षण पंचबाण पुराइलाणी मंत्र पढ़ी ऊपर को बिंधिला कटाणी विधाता अंगे भेदिला जाई पंचसर तत्क्षणे धाता हेले काम मत भर छाड़िले को धाता ब्रह्मा कर्म विद्या लज्जा महामंत्रे सहित रे सबु कले तेजा स्वाहा प्रोक्षणी जे दंड कमंडल छाड़ी कृष्णाजी न छाई धोती पात्री कुश बीड़ी आस्थान उपेक्षित हूँ उठी बेदबर काम भरे अंगुरे तो झरे झर झर बड़े कोले उर्वशी की धइले से जाई काम भरे वेदपति अंगे ज्ञान नाही सभा भांगिला समस्ते लाजे गले उठी देवगण रुद्रगण कले तही पीठी जे जहा पुरकु गले करी उपहास 24 जुग उर्वशी ब्रह्मा सहवास पुत्र एक तहु जात हेला महाबली पुत्र को देखिण ब्रह्मा मने मने भाली जगतर पिता होई सभारे या कली जनम खेड़े बड़ लज्जा को पाइली ईश्वर देव थकाए दूरे थिले रही एक कथा देखी हसिले कर ताली देई ईश्वरे बोइले ब्रह्मा तुम्भ भली लोक एड़े बड़ सभा मध्य हेल विवेक देवगण मध्य तुम्भे बोला अग्रणी
एड़े को कर्म कल तुम्भे कुश पाणी मोहर जे धर्म अंग अटे देवी उमा तारम से उपहास कर मते ब्रह्मा देव सभारे उर्वशी संगे कल प्रीति एड़े लाजुक तुम्भे हेल वेदपति एतेक कही हसिले टह टह होई अति उच्चरे जे पुणी कर ताली देई अदृष्ट श्रुति जे असंभव कथा एड़े लोक होई धर्म लंघे चौमथा लज्जा थिला प्राणी की जे बाधे उपहास लज्जा छाड़िले प्राणीर धर्म जाए नाश धर्म नाश गले प्राणी दरिद्र हुअन्ति दरिद्र हेले पुराण धर्म न शुणन्ति आपे हेले पापाचारी नोहि पुण्य संग पुण पुण नरके जाई पड़े तारंग सकल देवंक परे इंद्र महाराजा उपहास करे तोर छाड़ी पाद पूजा विधाता बोइले आम्भे कलु पाप कर्म ए देव सभारे कलु एड़े क धर्म जाति कुल महतकु विद्यावंत पूर्ण एहांत नासी छाड़िली एड़े बड़ पण एका काम देव सीना कला एड़े कथा जुगे जुगे रहिला से नहिला अन्यथा आंभ बड़ पण गोटा हराइलु आंभे आंभंकु बाछि लगौरव लोक तुम्भे एड़े महिमा मो भांगी देला काम देव कि दोष हेला आंभंकु एड़े पराभव एहा कही पितामह गले पाई तप बोइले रे काम देव घेन मोर साप अकारणे आंभंकु रे कलु गरु को सहस्र जुग पर्यंत सुरतु पुष्पधनु तुण तोर 5 गोटी बाण एहा घेनिण आंभंकु तू देलु एक सण विमान केतेक 500 आदि करी समस्त घेनी जन्म तू असुरपुरी एसन कसाप जहूँ देले वेदपति सेही साप को जानिले ध्यान देवी रति केशवास संभाळे बाहर से होई पितामहर छामुरे प्रवेशिले जाई निरंतर नयनरु गळे अश्रु जल प्रणमित हेले पितामह पाद तळ शोक भरे कांदी सती करुछन्ति स्तुति नमस्ते तु पितामह आद्य जुगपति अलेख गाध धृति अश्रुति जांग जय सृष्टि करता तू परमात्मा रंग देवंक उपरे तू ही देव शिरोमणि जय तू देव संसार जनर कारेणी सकल देव पुराणे श्रुत जार श्रुति
जय जय वेदनाथ आदि जुगपति अष्टांग जोगर मूले 84 ज्ञान आदि अंत पुरुष तु परम ब्रह्मलीन सत्तर जतम 3 गुणे नाहु मिसी पंचभूत आत्मा तु ही अटु शून्यवासी रुक जजु अथर्व जे साम वेद चारी एहांकु घेनिण तु ही हेलु वेदधारी जन्म मरण बाधा न लागे तो अंगे प्रांत काले न थाई जे केही काहा संगे तोहर महिमा देव तू ही जे जानता तू ही सीना अटु देव सर्वलोक पिता वेदर तू शाखा अटु वेद तोर मा आत्मा संसार भितरे तोते नाही ना उपमा जय तू ही सृष्टि कर्ता अनादि महात्मा सृष्टिर महिमा तू ही जाणु विप्रतमा सपत दीपा पृथ्वी अछु तू ही व्यापी तोर संचिला जगत गोटा अछु थापी वेद शास्त्र आदि करी सर्वधर्म साधी त्रैलोक्य मध्यरे देव नाग मनुष्यादि तोर मंत्र रे पाषाण जीव होई करी तेणु सकल देवता सीना देह धारी पृथ्वी आप तेज वायु आकाश संचिलु मंत्र जंत्र तंत्र विद्या हृदु जात कलु अजणा अणक्षर तू तो अष्टनिधि तू ही अटु समस्तंक पूजा मंत्र विधि भोता तो तोहर जेउ मंत्रे पूजा होई सेही कथा न जानती दिग पाळे केही तेणु करी तुम्भंकु जे केही न पूजंती अपूजा ब्रह्मा तुम्भंकु जगते बोलंती काहु से पूजिबे तुम्भे नुह देह धारी तुम्भे सकल जीवर अधिकारी कल्पनारु संसार कर उत्पत्ति तुम्भर संचित हेबे होइछन्ति स्थिति अज्ञानी जन तुम्भंको न जानन्ति ते अपूजा ब्रह्मा बोलिण बोलन्ति जगते के तुम्भंको किस घेनी पूजिब बा काहि सृष्टि पूजा भियाइल तुम्भ पूजा नाही चारि खानी 84 जीव कल जन्म तुम्भंको पूजिबाको के नहिले भाजन अपार महिमा केहू पारे अंत करी तुम्भे सकल घटे सीना अछ पूरी अहे हणाक्षर तू अवनीत मूर्ति तुम्भे संचिल तुम्भंकु केही न जानती तुम्भर महिमा कही बाकु शक्य नाही मुकिस कहिबी अबा नर देह बही माया मोह संसार हे अनित्य सर्वथा एहा मने विचारे मु पाउअछि व्यथा दिव्य हेतु पासोरिली कर्म जड़ी लागी पूर्व हेतु आउ मुही न पारिली जागी
अपार भय भो स्वामी लागिला कमते मुक्ति मार्ग को मोते देव देव नाथे तुम्भ पद्म पादे प्रभु करुछि प्रणामी जन्म भूमि प्राप्त न कर भो स्वामी अच्युत दास भक्ति करे चतुर्मुखे ए भव सागर स्वामी पारी कर सुखे ऐसन कस्तुति जहूँ कले देवी रति प्रसन्न ताहाकु आज्ञा देले वेदपति बर माग माग देवी जे तोहर इच्छा सत्य कली पुराइबी तोर मन बांछा सुलक्षणी पुत्रवती हुओ पति भक्ता सौभाग्यवती होई थाओ तु सर्वथा प्रसन्न होई तोते गो हेलु अवधान जहा इच्छा ताहा माग जे मन्त निधान एहा शुणी रति देवी संतोष होइले भो पिताए चारि कथा कहिल बोइले पतिव्रता हुआ बोली मोते आज्ञा देल केमंत होइब मोर पति नाश कल कंदर्प बिनुआने नबळे मोर मती केमंते मो पतिव्रता हेबी महासती एड़े बड़ बर हेला मोर कारण तुम्भंकु की बोलिबी मोर पूर्वक शरण तुम्भर प्राय पिता मु पाइल इयबा जातकर लक्षण रे होइली विधवा ब्रह्मा परि पिता जार सावित्री जामाता कुलकु कलंक हेली कि करिबी पिता निश्चय जेबे अनुग्रह कल वेदवर कामकु देई करिबा मोते प्रतिकार ब्रह्मा बोइले गो आम्भे देलु ताकु साप केबे अन्यथा नहिब न कर विलाप जाबद चंद्र सूर्य तो पश्चिमे उदये समुद्र जे सुखी जाई हेब अग्निमये स्वर्ग पाताल जे वेग हेब एक स्थान तथापि आन नहिब मोर वचन एहा शुणी रति देवी होइले बिनयी भो पिता असार हेली दुहिता मुहोई लोक अपख्याति जन मुखरे दूषण आहे वेद बर लाज पाइब आपण निर्मल जे निर्विकल्प अटे जारंग सर्वभूत आत्मा तुझे परमत संग तुम्भे कोप कले आन के पारई रखी बिहंता पुरुष तुम्भे जम धर्म साखी तुम्भ कला कर्म आन के करि पारिब जीव आत्मा ज्योति पर महात्मा संगे भाव अनेक विनय जाहूँ कहिले करती सानंदे प्रसन्न हेले शुणी वेदपति कामदेव शरीर को बेनी भाग कले अंगुजात करी नाम अनंग जे देले एक देह धातिकारे कले बेनी काया मृत संजीवनी मंत्रे जियाइले ताहा
ଆନଙ୍ଗ ରଚି ପୁଣି ରତି ଆଗେ ଦେଲେ, ଦେଖି ତାକୁ ରତି ଦେବୀ ଆନନ୍ଦ ହୋଇଲେ। ଅଙ୍ଗର ଭିତରୁ ଯହୁଁ କାଢ଼ିଲେ ଅନଙ୍ଗ, ଅନଙ୍ଗ ତା ନାମ ଦେଲେ ନଥିବାରୁ ଅଙ୍ଗ। ତେଣୁ ସେ ଅନଙ୍ଗ ନାମ ଜଗତେ ବିଖ୍ୟାତ, ଅନଙ୍ଗ ନିର୍ମାଣ ଯହୁଁ କଲେ ଦେବନାଥ। ଦୋଷ ଅନୁରୂପେ ଯାହା ସାପ ଦେଇଥିଲେ, ଦୁହିତା ବିକଳ ଦେଖି ପ୍ରସନ୍ନ ହୋଇଲେ। ବେନିକୁଳକୁ ସଙ୍କଟ ଗୋଟା ପଡ଼ିଥିଲା, ଏକ ଅଙ୍ଗୁ ଦୁଇ ରୂପ ପୁନରପି ହେଲା। ଆବର ଗଢ଼ିଲେ ଅର୍ଦ୍ଧ ଅଙ୍ଗ ବେଦବର, ସାପ ଅନୁକ୍ରମେ ତାକୁ କଲେ କସୁର। ପ୍ରଥମ ଯେ କାମ ରୂପୀ ଦଗ୍ଧ ହୋଇଥିଲା, ଦ୍ୱିତୀୟ ଜନମେ କାଳ ନେମିଷେ ହୋଇଲା। ଏକ କରେ ଧନୁ ଏକ କରେ ପଞ୍ଚଶର, ଏବେ କଂସାସୁର ନାମେ ହୋଇଲା ଅସୁର। କାମର ପୁଷ୍ପ ଧନୁ ସେ ବାମେଣ ବହିଲା, ବସନ୍ତ ନାମେ ଯେ ତାର ସଖା ହୋଇଥିଲା। ପୂର୍ବେ କାମଦେବର ଯେ ଥିଲେ ପଞ୍ଚଶର, କାମଦେବର ଶରୀରୁ ହେଲେ ଅବତାର। ଧାତାର ସାପେ ମାନେ ହୋଇଲେ ଅସୁର, ତୃଣାବର୍ତ୍ତ ବୀର ନାମ ହୋଇଲା ତାଙ୍କର। ପୂର୍ବେ ସେ କାମଦେବର ଥିଲା ଯେଉଁ ରଥ, ଶକଟାସୁର ରୂପେ ଯେ ହୋଇଲା ସମ୍ଭୂତ। ସେହି ରଥ ପରେ ଥିଲେ ଯେଉଁ ଅଶ୍ୱଚାରୀ, ଏମାନେ ଅସୁର ଦେହ ଧରି ଅବତରୀ। ଚାଣୁର ମୁଷ୍ଟିକ ବ୍ୟୋମା ବତ୍ସାଚାରୀ ନାମ, ମହାବଳୀ ଅସୁରେ ପ୍ରତ୍ୟକ୍ଷରେ ଯମ। ତେଣୁ ସେ ଅସୁର ଯୋଦ୍ଧା ମହାତେଜମୟ, କୋଟି କୋଟି ଇନ୍ଦ୍ରକୁ ସେ ନ କରନ୍ତି ଭୟ। ଏ ଯେ ସେହି କାମଦେବ ଅଂଶୀ କଂସ ବୀର, ପୂର୍ବେ ଥିଲା କାଳ ନେମି ନାମରେ ଅସୁର। ସବୁଦିନେ କାଳ ନେମି ଏହାଙ୍କର ସଖା, ଅଭେଦ ସଖା ଅଟନ୍ତି ଏହି ରଣରଙ୍କା। ରଥି ଯେ ସାରଥି ଧନୁ ସଖା ପଞ୍ଚବାଣ, କାମଦେବର ଶରୀରୁ ଏମାନେ ନିର୍ମାଣ। ଶକଟା ଯେ ତୃଣା ବଛା ବକାସୁର ମେଳେ, ଅଶ୍ୱଧେନୁ ବାଜେ ବ୍ୟୋମ କେଶୀ ଦୈତ୍ୟ ମୂଳେ। ଏ ଯେ ଅଷ୍ଟମଲ୍ଲ ଜାଣ ଅଟନ୍ତି ଯୁକତେ, ଚାଣୁର ମୁଷ୍ଟିକ ଆଦି ପୁତନା ସହିତେ। କୁବଳୟା ଗଜ ଆଦି ଆବର ଯେ ମଲ୍ଲ, ଧାତାର ସାପେ ହୋଇଲେ ଏ ଅସୁର ପଲ। ଶୁକ ମୁନି କହନ୍ତି ଯେ ପରୀକ୍ଷ ଗ୍ରତେ, ଅସୁରଙ୍କ ପୂର୍ବ ଜନ୍ମ କହିଲି ମୁଁ ତୋତେ। ଜୟ ଜୟ ଜଗନ୍ନାଥ ଜଗତ କରତା, ଚତୁର୍ଦ୍ଧା ମୂରତି ତୋର ଚଉବର୍ଗ ଦାତା। ନୀଳଗିରି ଜଗନ୍ନାଥ ଚରଣେ ଶରଣ, କର ଅଚ୍ୟୁତର ଭବ ଭୟ ନିବାରଣ। ରକ୍ଷ ଭକ୍ଷ ଯୁଦ୍ଧ। ଏଥୁ ଅନ୍ତେ ପରୀକ୍ଷିତ ନାମେ ମହାରାଜା,
ସୁକମୁନିଙ୍କ ଚରଣେ କଲେ ଦିବ୍ୟ ପୂଜା। ଭୋମୁନି କହିବା ଏଥୁ ଅନ୍ତେ ଯେଉଁ କଥା, ତବ ମୁଖ ଶୁଣି ତୁଟି ଯିବ ମନ ବ୍ୟଥା। ଭୋମୁନି ଧାତାର ବୀର୍ଯ୍ୟେ ରହିଲା ଯେ ଗର୍ଭ, କେମନ୍ତ ହେଲା ତା କହ ଭୋମୁନି ପୁଙ୍ଗବ। ସେ ପୁତ୍ର ଗୋଟି କେମନ୍ତେ କଲା ପୁରୁଷାର୍ଥ, ସେ କଥା ବିଶେଷି ମତେ କହ ତପୋବନ୍ତ। ଇଦମ୍ ରାଜା ପ୍ରତିବାକ୍ୟେ କହନ୍ତି ଯେ ଯତି, ସାବଧାନେ ଶୁଣ ତୁହ ଅର୍ଜୁନର ନାତି। ଧାତାର ବୀର୍ଯ୍ୟେ ଯେ ବଣ ପୁତ୍ର ଅତି ଦକ୍ଷ, ପ୍ରଚଣ୍ଡ ମହାବଳୀ ସେ ନାମ ତାର ରକ୍ଷ। ଯେତେବେଳେ ଜାତ ହୋଇ ପଡ଼େ ମହି ତଳେ, ରୋଦନ୍ତେ ସେ ପଞ୍ଚପୁର କମ୍ପେ ଆଖଣ୍ଡଳେ। ସେ ପୁତ୍ର ଗୋଟି ଧଇଲେ ଧାତା ଶ୍ରଦ୍ଧେ କୋଳେ, ଆକର୍ଷି ଧରନ୍ତେ ପଡ଼ି ଗଲେ ମହି ତଳେ। ସେ ପୁତ୍ର ବୋଇଲା ତୁହ ଶୁଣି ମା ପିଅର, କ୍ଷୁଧା ଲାଗୁଅଛି ମୋତେ ଦିଅ ତୁ ଆଧାର। ଯଦ୍ୟପି ଆହାର ପିତା ନ ଦେବୁଟି ମୋତେ, ନଦେଲେ ତୁ ଏହି କ୍ଷଣି ଗିଳିବି ମୁଁ ତୋତେ। ଏତେ ବୋଲି ଆକର୍ଷଣ ଧରେ ପିତା ମୁଣ୍ଡ, ବେକ ଧରି ମୋଡ଼ି ବସେ ଦୁର୍ଦଣ୍ଡ ପ୍ରଚଣ୍ଡ। ଦେଖିଣ ପାଇଲେ ପିତା ମହ ମହାଭୟ, ବୋଇଲେ କେମନ୍ତ ଆଜି ରଖିବି ମୋ କାୟ। କ୍ଷଣିକ ସୁଖକୁ ଆମ୍ଭେ ବଜ୍ର ଏଡ଼େ କଥା, ଆପଣା ଦେହକୁ ଆମ୍ଭେ କରାଇଲୁ ବ୍ୟଥା। ଦାନବର ମହାକୋପ ଦେବଗଣ ଦେଖି, ଯେ ଯାହାରେ ପଳାଇଲେ ଭୁବନ ଉପେକ୍ଷି। ବାରସତୀ ଭୁବନକୁ ଛାଡ଼େ ସୁରପତି, ଅନ୍ତରିକ୍ଷେ ଲୁଚିଲା ସେ ପ୍ରାଣେ କରି ଭୀତି। ଗୃହ ଛାଡ଼ି ଶୂନ୍ୟ ମାର୍ଗେ ପଳାଇ ଗନ୍ଧର୍ବେ, ବୃଷଭ ଆରୋହୀ ଏକାଛନ୍ତି ମହାଦେବେ। ବିଧାତା ବୋଇଲେ ଆରେ ଶୁଣ ପୁତ୍ର ଗୋଟି, ଈଶ୍ୱରଙ୍କୁ ଭକ୍ଷିଣ ତୁ ଆତ୍ମା କର ତୁଷ୍ଟି। ଧାତାଙ୍କୁ ଈଶ୍ୱରେ ଉପହାସ କରୁଥିଲେ, ତେଣୁ କୋପେ ଈଶ୍ୱରଙ୍କୁ ଧାତା ଦେଖାଇଲେ। ଧାତାର ବଚନେ ପୁତ୍ର ଉଠେ ଗଳ ଗାଜି, ମନ୍ଦର ପର୍ବତ କିବା ପଡ଼ୁଅଛି ଭାଜି। ଈଶ୍ୱରଙ୍କ ଛାମୁରେ ସେ ପ୍ରବେଶିଲେ ଯାଇ, ଧରୁ ଧରୁ ପଳାଇଲା ପାର୍ବତୀଙ୍କ ସାଇଁ। ବୃଷଭ ଚଢ଼ି ପଳାନ୍ତି ଯାନ୍ତି ପଶୁପତି, କଟାଳି ଗୋଡ଼ାଇ ରକ୍ଷ ଲାଗେ ପଛକତି। ସ୍ୱର୍ଗ ମଞ୍ଚ ପାତାଳ ସେ ତିନି ପୁରେ ପଶି, ଦୈତ୍ୟର ଡରେ ପଳାଇ ଯାନ୍ତି କାଶୀବାସୀ। ପଛରେ ଦାନବ କୋପେ ଅଛଇ ଗୋଡ଼ାଇ, ଧରନ୍ତେ ସ୍ୱାମୀ ଛଡ଼ାଇ ଯାଆନ୍ତି ପଳାଇ। ଗୁପତେଣ ସଦାଶିବ ଲୁଚି ଯହିଁ ତହିଁ, ନିଶ୍ୱାସ କେବେଗେ ଧାଇଁ ଯାଇ ସେ ଭେଟଇ। ଏମନ୍ତେ ଈଶ୍ୱର ବହୁ ଦୂର ପଳାଇଲେ, ପାତାଳ ବୈକୁଣ୍ଠପୁରେ ବିଷ୍ଣୁଙ୍କୁ ଭେଟିଲେ। ବିକଳେ ସେ ବିଶ୍ୱନାଥ ଉଚ୍ଚେ ଡାକ ଦେଲେ, ନାରାୟଣ ମୋତେ ତ୍ରାହି କରସି ବୋଇଲେ। ବିଷ୍ଣୁ କହିଲେ କାକୁ
ଭୟ ତୋର ଶିବ। ରୁଦ୍ର ବୋଇଲେ ଗୋଡ଼ାଇ ଅଛଇ ଦାନବ। ଶରଣ ପଶିଲି ମୋତେ ରଖ ବନମାଳି। ଶୁଣି ନାରାୟଣ ଭୁଜ ଗୋଟି ଦେଲେ ତୋଳି। ରଖିଲି ରଖିଲି ରୁଦ୍ର ନ କର ତୁ ଭୟ। ବଢ଼ଇ ଦେଲେ ଅନୁଚ ଯାଏ ବାହୁଦୟ। ଅସୁରକୁ ଧଇଲେ ସେ ନ ପାରିଲା ଚଳି। ବିଶ୍ରାମ କଲେ ନିର୍ଭୟେ ସେ ଚନ୍ଦ୍ରମୌଳି। ନ ଚଳି ପାରି ଅସୁର କୋପେ ଗୁରୁତର। ନଖ ବଢ଼ାଇ ଚିରିଲା ଶ୍ରୀ ବିଷ୍ଣୁର ଉର। ବିଷ୍ଣୁ ହୃଦୁ ବାରିଲା ଯେ ବଣରୁ ଧୀର। କମଣ୍ଡଳୁ ଦେଖାଇଲେ ରୁଦ୍ର ଧାତିକାର। ଆପଣା ଅଙ୍ଗୁ ବିଭୂତି ତକ୍ଷଣେ କାଢ଼ିଲେ। ଅତି ଯତନରେ ମେଦି ପିତୁଳା ଗଢ଼ିଲେ। ମୃତ ସଞ୍ଜୀବନୀ ମନ୍ତ୍ର ପଢ଼ି ଦେବରାଜ। ଜୀବଦାନ ଦେଲେ ତାର ଉପୁଜିଲା ତେଜ। ମହାବଳବନ୍ତ ପୁତ୍ର ହୋଇଲା କସେହି। ବ୍ରହ୍ମପୁତ୍ର ହୁଁ ଗୁଳି ତେଜ ଅଛି ବହି। ଶ୍ରୀହରିର ମୁଖ ଚାହିଁ ମାଗିଲା ହାର। ଶ୍ରୀହରି ବୋଇଲେ ଭକ୍ଷ ରକ୍ଷ ରକ୍ଷ କର। ଚଳିଲା ସେ ଭକ୍ଷ ନାରାୟଣ ଆଜ୍ଞା ପାଇ। ରକ୍ଷ ରାକ୍ଷସ ଛାମୁରେ ମିଳିଗଲା ଯାଇ। ରେ ରେ କାର କରି ବାଟ ଗୁଳିଲେ ଆଗେ। ତାକୁ ଦେଖି ରକ୍ଷ ବୀର ଧାଇଁ ରକ ବେଗେ। ବେନି ମହାବୀର ତହିଁ ହୋଇଲେ କଭେଟ। ଐରାବତ ଯେସନେ ମେରୁର ନିକଟ। ଆକର୍ଷି ଧରନ୍ତେ ଭକ୍ଷ ପେଲି ପକାଇଲା। 10 ସହସ୍ର ଯୋଜନେ ସେ ରକ୍ଷ ପଡ଼ିଲା। ପୁଷ୍ପମୁଣ୍ଡା ପ୍ରାୟ ସେହି ତଳେ ନ ପଡ଼ିଲା। ଚୂନ ନ ହୋଇ ଆକାଶ ମାର୍ଗେ ଉଡ଼ିଗଲା। ପୁଣି ସେ ବେନି ପର୍ବତ ଘେନି ବେନି ହସ୍ତେ। ବୁଲାଇ କୋପେ ପିଟିଲା ଭକ୍ଷ ବୀର ଗାତ୍ରେ। ଦେଖିଣ ସେ ଭକ୍ଷ ବୀର ପାତିଲା କମୁଣ୍ଡ। ପର୍ବତ ତା ପଡ଼ି ମୁଣ୍ଡେ ହେଲା ଖଣ୍ଡ ଖଣ୍ଡ। ପୁଣି ବେନି ପର୍ବତ ମାଇଲା ସେ ଆଣି। ପର୍ବତ ଆସନ୍ତେ ଭକ୍ଷ ପାତି ଶିର ପୁଣି। ନିର୍ଘାତ ଶବଦ ପରି ପଡ଼ି ହୃଦ ଭାଗେ। ଧୂଳି ହୋଇ ଉଡ଼ିଗଲା ଦେଖୁଁ ଚଉଦିଗେ। ମହାବଳବନ୍ତ ଦୁଇ ବୀର ରକ୍ଷ ଭକ୍ଷ। ଏକ କୁଆରେ କେହି ନୁହନ୍ତି ନିରେଖ। ମହାବଳୀ ଅସୁର ସେ କରି ନାନା ମାୟା। ମେରୁ ମନ୍ଦିର ପରାଏ ଦିଶେ ତାଙ୍କ କାୟା। ଆକାଶରେ ଲାଗେ ଯାଇ ତାଙ୍କ ଶିର ବେନି। ଦେଖି ଡରେ ଦେବଗଣେ ଯାନ୍ତି ପ୍ରାଣ ଘେନି। ରେ ରେ କାର ଶବଦ ଯେ ରଡ଼ି ଘୋର ଧ୍ୱନି। ପାଦ ଭରେ କମ୍ପମାନ ହୁଅନ୍ତି ମେଦିନୀ। ବିନ୍ଧାଣ ଗତି କରିଣ ମାଲ ବିନ୍ଧା ସନ୍ଧି। ଭୁଜେ ଭୁଜ ଛନ୍ଦି ପାଦେ ପାଦ ନେଇ ବାନ୍ଧି। ମୁଣ୍ଡକୁ ମୁଣ୍ଡ ହୁଅନ୍ତି କୋପେ କୋଡ଼ା କୋଡ଼ି। ବିଧାଘାତରେ ପର୍ବତ ଶୃଙ୍ଗ ପଡ଼େ ଝରି। ଗଡ଼ା ଗଡ଼ି ପଡ଼ା ପଡ଼ି ମାରି ବଜ୍ର ମୁଷ୍ଟି।
ପାଦ ଭରେ କମ୍ପମାନ ହୁଏ ନବ ସୃଷ୍ଟି। ପଡ଼ନ୍ତି ଉଠନ୍ତି ବେଗେ ବସନ୍ତି ସେ ମାଡ଼ି। ଦିଅନ୍ତି ସେ ମହାକୋପେ ଭୟଙ୍କର ରଡ଼ି। ରୁଧିରରେ ବିଲେପନ ଦୁହିଁଙ୍କର ଅଙ୍ଗ। କ୍ଷଣେ ହେ ସେ ନ ଛାଡ଼ନ୍ତି ବେନି ରଙ୍ଗ ଭଙ୍ଗ। ଗଡ଼ା ଗଡ଼ି ଘାତେ ବେନି ଦୈତ୍ୟ ଦେହ ଲାଗି। ଶିଳାମାନ ଚୂର୍ଣ୍ଣ ହୁଏ ଗିରି ପଡ଼େ ଭାଙ୍ଗି। କ୍ଷଣକେ ବସନ୍ତି କ୍ଷଣେ ଲୋଟନ୍ତି ଧରଣୀ। କେହି ଯେ କାହାକୁ ଯୁଦ୍ଧେ ନ ପାରନ୍ତି ଜିଣି। ସକଳ ଦେବତା ସ୍ୱର୍ଗ ଭୁବନରେ ଥାଇ। ଏକ ଦୃଷ୍ଟିରେ ଦୁହିଁକି ଅଛନ୍ତି ଅନାଇ। ବ୍ରହ୍ମା ବିଷ୍ଣୁ ରୁଦ୍ର ଅଙ୍ଗୁ ଜାତ ବେନି ଅଙ୍ଗ। କ୍ଷଣେ ନ ଛାଡ଼ି କରନ୍ତି ଦୁହେଁ ରଣ ରଙ୍ଗ। ଛାୟାଣଇ ସହସ୍ରେଜ ବରଷ ଯୁଝିଲେ। କେହି ଯେ କାହାକୁ ପୁଣି ଜିଣି ନ ପାରିଲେ। ହସ୍ତ ପ୍ରସାରିଣ ତହିଁ ସକଳ ଦେବତା। ସେ ଦୁଇ ବୀରଙ୍କୁ ଡରେ କହିଲେ କଥା। ଏଡ଼େ ବଡ଼ ସଂଗ୍ରାମର ଆରମ୍ଭିଲେ ଆଣି। ଏ ଯୁଦ୍ଧେ କେହି କାହାକୁ ନ ପାରଇ ଜିଣି। ଅକାରଣେ ଗଞ୍ଜି ନୁହଁ ଦୁହେଁ ଥାଅ ରହି। କିଛି କାର୍ଯ୍ୟ ନୋହିବ ନ ମୋର ଦୁଃଖ ପାଇ। ସଂଗ୍ରାମରେ ବେନି ବୀର ଅଟ ସମସରି। ଏକରେ ଆରେକ କେହି ନୋହିବ ସଂଘାରି। ଅନିମିତ୍ତେ ଶରୀରେ ନ ପା ତୁମ୍ଭେ ବ୍ୟଥା। ପୁରାଣର ବାଣୀ ଏ ଯେ ଅଟେ ପୂର୍ବ କଥା। ଆରଣ୍ୟକ ନାମେ ଯେଉଁ ସତ୍ୟ ଯୁଗ ହେବ। ଗ୍ରହ ରୂପେ ତୁମ୍ଭେ କେତୁ ମଙ୍ଗଳ ହୋଇବ। ଘୋର ସଂଗ୍ରାମ କରିବ କୁଶ ଦୂପେ ରହି। ଦେବଲୋକ ଠାରୁ ତୁମ୍ଭେ ବ୍ରହ୍ମଲୋକ ଯାଇ। ସ୍ୱର୍ଗ ମର୍ତ୍ତ୍ୟ ପାତାଳରେ ପୂରିଥିବ କାଏ। ଦେବବର ସେ ଯୁଝିବ ସହସ୍ର ବର୍ଷ ଯାଏ। ଫୁଟି ଯେ ରହିବ ତୁମ୍ଭେ ନୋହିବ ବିନାଶ। ପୁଣି ତୁମ୍ଭେ ତ୍ରେତା ଯୁଗେ ପାଇବ ପ୍ରକାଶ। ସେ ଯୁଗରେ ଅବତାର ହେବ ତୁମ୍ଭେ ପୁଣି। ଗୌତମ ପିତା ହେବେ ଅହଲ୍ୟା ଜନନୀ। ପରପୁରୁଷ ସଙ୍ଗମେ ଅଞ୍ଜନାର କୋପେ। ମର୍କଟ ହେବ ଗୌତମ ଋଷିଙ୍କର ସାପେ। ତାହାଙ୍କର ପତ୍ନୀ ନାମ ଅହଲ୍ୟା ସୁନ୍ଦରୀ। ଅପୂର୍ବ ରୂପବତୀ ସେ ସୁର ମନୋହାରୀ। ଇନ୍ଦ୍ର ସୂର୍ଯ୍ୟ ଦୁହେଁ ତାଙ୍କୁ କପଟେ ହରିବେ। ସେ ଦୁହିଁଙ୍କ ବୀର୍ଯ୍ୟ ଜାତ ହେବ ବେନି ତୁମ୍ଭେ। ବାଳି ସୁଗ୍ରୀବ ହୋଇଣ ଜାଣ ତୁମ୍ଭ ନାମ। ସେ ଯୁଗେ କରିବ ତୁମ୍ଭେ ପୁଣି ହିଁ ସଂଗ୍ରାମ। ବାନର ରୂପ ତୁମ୍ଭର ହେବ ବେନି ଅଙ୍ଗ। ଅପ୍ରମିତ ଶସ୍ତ୍ର ଭେଦ ମୁଦ୍ରାରଣ ରଙ୍ଗ। ତୁମ୍ଭ ରୁଧିରେ କର୍ଦ୍ଦମ ହୋଇବ ଧରଣୀ। ପାଦ ଧୂଳିରେ ଅଦୃଶ୍ୟ ହେବେ ଦିନମଣି। ତଦନ୍ତେ ଦ୍ୱାପର ଯୁଗ ହୋଇବ ପ୍ରବେଶ। ଭାରତ ଯୁଦ୍ଧେ ସମର କରିବ ବିଶେଷ। ପ୍ରଥମରେ ଭୀଷ୍ମ ଦେବ ସଂଗ୍ରାମ କରିବେ।
10 ଦିନ ଭୀଷ୍ମ ସର ଶଯ୍ୟାରେ ରହିବେ। ତଦନ୍ତେ ଦ୍ରୋଣ ଗୁରୁ ଯେ ସେନାପତି ହେବେ। 5 ଦିନ ଯାଏ ଦ୍ରୋଣ ସମର କରିବେ। 2.5 ଦିନ କର୍ଣ୍ଣ ଯେ ସେନାପତି ହେବ। ଆଉ ଓଳିକେ ଅରିଷ୍ଟି ସର୍ବନାଶ ଯିବ। ଏମନ୍ତେ ଭାରତ ଯୁଦ୍ଧେ ହେବେ ରଣଭଣ। ପାଣ୍ଡବ ଆଡ଼ୁ ରହିବେ ସର୍ବେ 13 ଜଣ। ସେ ଯୁଗେ କର୍ଣ୍ଣ ଅର୍ଜୁନ ରୂପରେ ସମର। ଏ ଯୁଗ ଯୁଦ୍ଧେ ତୁମ୍ଭର ନାହିଁ ଅପହାର। ଦ୍ୱାପର ଯୁଗେ ହୋଇବ ତୁମ୍ଭେ ମହାରଥୀ। ସ୍ୱୟଂ ବାସୁଦେବ ହେବେ ଅର୍ଜୁନ ସାରଥୀ। କର୍ଣ୍ଣ ରଥର ସାରଥୀ ଶଲ୍ୟରାୟ ହେବ। ମହାଘୋର ସଂଗ୍ରାମ ସେ ଯୁଗରେ କରିବ। ଏ କଥା ଗୋଟିଏ ଅନ୍ୟଥା ନହିବ ଜାଣ। ପୁରାଣର ବାଣୀ ନିରାଧାର ଏ ବଚନ। ଅକାରଣେ ଦୁଃଖ ଦୁମ୍ବେ ପାଇହ ନ ମର। ଯୁଗେ ଯୁଗେ ରହି ତୁମ୍ଭେ କରହ ସମର। ଏତେ ବୋଲି ଅନ୍ତର୍ଧ୍ୟାନେ ଗଲେ ଦେବଗଣ। ବ୍ରହ୍ମା ସହିତେ ସକଳ ଦେବ ସୁର ରାଣ। ଶୁଣି ରକ୍ଷ ଭକ୍ଷ ବେଗେ ସଂଗ୍ରାମକୁ ତେଜି। ଦୁହେଁ ଉଭା ହେଲେ ତହିଁ ଶାନ୍ତ ମୂର୍ତ୍ତି ଭଜି। ବିଚାରିଲେ ଅକାରଣେ କାହିଁକି ମରିବା। ଦେବତାଙ୍କ କଥା କିମ୍ପା ଅନ୍ୟଥା କରିବା। ସମୟକ ପରେ ପୁଣି ଯୁଝିବା ବିଚାରି। ଏତେ ବୋଲି ଦୁହେଁ ଗଲେ ରଣ ତେଜା କରି। ମନ ଶାନ୍ତି କରିବେନି ରହିଲେ ନିଶ୍ଚିନ୍ତେ। ହରିବଂଶର ସମସ୍ୟା ଅଟଇ ଏମନ୍ତେ। ସୁକମୁନି ବୋଇଲେ ତୁ ଶୁଣ ପରୀକ୍ଷ। ଏମନ୍ତେ ସଂଗ୍ରାମ ତେଜି ଗଲେ ରକ୍ଷ ଭକ୍ଷ। ପ୍ରଥମ ଅବତାରେ ସେ ରକ୍ଷ ଭକ୍ଷ ହେଲେ। ଦ୍ୱିତୀୟ କେତୁ ମଙ୍ଗଳ ପୁଣି ବୋଲାଇଲେ। ତୃତୀୟ ଅବତାରେ ସେ ବାଳି ସୁଗ୍ରୀବର। ଚତୁର୍ଥେ କର୍ଣ୍ଣ ଅର୍ଜୁନ ନାମ ତାହାଙ୍କର। ଗୋବିନ୍ଦ ଭିଆଇ ମହାଭାରତ ଯେ ଯୁଦ୍ଧ। ତାହା କହିବାକୁ ରାଜା କାହାର ବା ସାଧ୍ୟ। ଅସଂଖ୍ୟ ଗୋଚର ସେ ଭାରତ ମହିମା। ତଦନ୍ତ କରି ନ ପାରେ ଯାହା ବେଦ ବ୍ରହ୍ମା। କହିବ ମାନବ ମାତ୍ର କେବା ଦେହ ଧରି। ସୁଚିର ମୁନେ ପର୍ବତ କେହି ଟାଳି ପାରି। ନ ପଢ଼ିଲି କାବ୍ୟ ଗ୍ରନ୍ଥ ପୁରାଣର ବାଟ। କେବଳ ମୋ ପୂର୍ବ ଭାଗେ ହେଲା ଜ୍ଞାନ ଭେଟ। ଚଞ୍ଚଳ ଚିତ୍ତ ମୋହର ବାଳ ଭାବ ବୃଦ୍ଧି। ପଣ୍ଡିତ ସଙ୍ଗେ ବସିବା ପାଇ ନାହିଁ ସିଦ୍ଧି। ଶତ ଜନ୍ମ ବାସନାରୁ କରିଛି ଭରସା। ହରିବଂଶ କହିବାକୁ ବଳିଲା ମନୀଷା। ନୁହଇ ମୁଁ ସାମରଥା ଜାଣିବାକୁ ଏହା। ବେଦବର ନନ୍ଦିନୀ ଯେ ହେଲେ ମତେ ସାହା। ସେ ଯାହା ପ୍ରସନ୍ନେ ମତେ କହିବେ ସିଦ୍ଧି। ଶାରଦା ଦେବୀ ପ୍ରସନ୍ନେ ସ୍ଫୁରେ ମୋର ବୁଦ୍ଧି। ଜ୍ଞାନୀ ପଣ୍ଡିତଙ୍କୁ ମୋହ
ବହୁତ ବିନୟ। ତାଙ୍କ ପ୍ରସନ୍ନେ ଉଦିତ ସିନା ପୁଣ୍ୟଚୟ। ବାଳକ ବୁଦ୍ଧି ମୋହର ନ ଘେନିବ ଦୋଷ। ଶୁଣି ନରଙ୍କ ପାତକ ମାନ ହେବ ଧ୍ୱଂସ। ଶ୍ରୀ ଜଗନ୍ନାଥଙ୍କ ରଙ୍ଗା ଶ୍ରୀଚରଣ ଭାବି। ଭାଗବତ ପାଦ ସେବେ ଅଚ୍ୟୁତ ଯେ କବି। କଂସର ରାଜ୍ୟାଭିଷେକ। ଏ କଥା ଶୁଣିଣ ପୁଣି ବୋଇଲେ ପରୀକ୍ଷ। କଂସ ପୂର୍ବ ଜନ୍ମ ଶୁଣି ହୋଇଲି ମୋମୋକ୍ଷ। ଏଥି ଉତ୍ତାରେ ଯେ ପୁଣି ହୋଇଲା କକିସ। ସେ କଥା କହି ମୋ ଆଗେ ଫେଡ଼ିବା ସନ୍ଦେଶ। ରାଜା ବଚନେ ବୋଲନ୍ତି ଶୁକ ମହାଜତି। ଶୁଣ ଆହେ ମହାରାଜା କଂସର ନୀତି। ଅଷ୍ଟମଲ୍ଲ ଆଦି ଯେତେ ଅସୁର ଇଲେ। ପରପଞ୍ଚ କରି ନାନା ବୁଦ୍ଧି ଶିଖାଇଲେ। ଏକ ଦିନେ କଂସ ଅଷ୍ଟମଲ୍ଲଙ୍କୁ ଯେ ଘେନି। ନଗର ଭିତରେ ପଶିଲେ ରାଜା ଉଗ୍ରସେନି। ରାତ୍ର ଘଡ଼ିକେ ସମସ୍ତେ ଏକ ସ୍ଥାନ ହୋଇ। ଅନ୍ତର ଲୋକମାନଙ୍କୁ କତିରୁ ଛଡ଼ାଇ। ଏକାନ୍ତ ଭାଳେଣି ବସି ଭାଳେ କଂସ ବୀର। ଏକମାତ୍ର ଅଷ୍ଟମଲ୍ଲ ଅଛନ୍ତି ସଙ୍ଗର। ଷଣ୍ଢାସ କଟା ଚାଣୁର ବଛାବକ କେଶୀ। ମୁଷ୍ଟିକ ଧେନୁ କାମୂଳେ ଅଷ୍ଟବୀର ବସି। ଏହାଙ୍କୁ ବସାଇ କଂସ କହିଲା ବାରତା। କାମଦେବ କାଳ ନେମି ହେବା ଯେତେ କଥା। କହିଲା ସଂକ୍ଷେପୀ ସବୁ ପୂର୍ବଜନ୍ମ ବାଣୀ। ଅଷ୍ଟମଲ୍ଲେ ଯେ ସନ୍ତୋଷ ହେଲେ ତାହା ଶୁଣି। ଆପଣାର ପୂର୍ବ କର୍ମ ବଳବନ୍ତପଣ। କାଳ ନେମି ଅବତାର ଯେତେ କଲା କର୍ମ। ନାରଦ ମୁନିଙ୍କ ଆଜ୍ଞା ଜାଣି ମନ ଯୋଗେ। ସକଳ ବସି କହିଲା ସଖାଙ୍କର ଆଗେ। ଶୁଣି ଅଷ୍ଟମଲ୍ଲେ ଭଜି ପରମ ଯେ ଶାନ୍ତି। ବୋଇଲେ ତୁ ଭୋଗ କର ସାଧିଲୁ ତ ପୃଥି। ତୁମ୍ଭେ ଆମ୍ଭ ପଞ୍ଚଭୂତ ଆତ୍ମାର କାରେଣୀ। ଏତେ କାଳ ବିଧାତା ଯେ ଭେଟାଇଲାଣି। କେସି ବୋଇଲା ଭୋଦେବ କହିଲ ଯେ କଥା। ବଳ ବୀର୍ଯ୍ୟ ଥାଉ କିମ୍ପା ପାଇବ ହୀନସ୍ତା। ସ୍ୱର୍ଗ ମଞ୍ଚ ପାତାଳକୁ ଜିଣି ଭୁଜ ବଳେ। ଯେ ଅମାନ୍ୟ ହେବ ତାଙ୍କୁ ନାସି ଅବହେଳେ। ସମଦଣ୍ଡ ଚଳାଇବା ବିଜୟୀ ହୋଇବା। ସମସ୍ତ ରାଜାଗଣଙ୍କୁ ସମରେ ଜିଣିବା।